প্ৰিভিয় ভিডিঅৰে মই আলোচনা কৰিছিল আপোন সৈতে জগন্নাথ মন্দিৰৰে কণ ৰহ আপ ভিত বহুত সাৰা মতে ৰেষ্ট কৰিলে কি ভাই কোণাৰ্ক মন্দিৰ উপৰি কিছু গোটেই আনতো আৰু আপোনাক সবু এই কোণাৰ্ক মন্দিৰ বিষয়ে সবুকি জানি থাকিব যদি কিছু কথা জানি নাহি তো আজি এই ভিডিঅ'ৰে আপোনাৰ সবুকি জানিব পাৰিব আপোনাক ছু বোাৰ্ক মন্দিৰ দেখি আছো আৰু বিষয়ে আপোনাৰ পঢ়ি আছু মন্দিৰৰ কণ ৰহস্য কণ ৰ ইতিহাস আজিৰ এই ভিডিঅ'ৰে আমি কম্প্লিটলি ডিছকচ কৰা ता पूर्व गएर रिक्वेस्ट को सब्सक्राइब चैनल को सब्सक्राइब गरिदे त भिडियो समस्या सयरे चाहन्छु भिडियो स्टार मै पारे म स्ट्रे फटोड गरिदिन्छ आपिक बहुत इन्टरेस्ट लाग फास्ट जाँदा कोर्क सूर्य मन्दिर केमिति अर्श शताब्दी निर्मित भारत रडार्क र अवस्थित सूर्य मन्दिर समस्त जे कि कोणार्क मन्दिर सूर्य देवता पूजा पाँदा सूर्य देवता

ପ୍ରାୟ ବାରଶହ ପଚାଶ ଖ୍ରୀଷ୍ଟାବ୍ଦରେ ଉତ୍କଳର ଗଙ୍ଗବଂଶୀ ରାଜା ଲାଙ୍ଗୁଡ଼ା ନରସିଂହ ଦେବଙ୍କର ଏହି ମନ୍ଦିର ତୋଳା ଯାଇଥିଲା ବୋଲି ଜଣାଯାଏ ଏକ ବିଶାଳ ରଥକୃତିରେ ଏହି ମନ୍ଦିରଟି ହେଇଛି ଆପଣମାନେ ଜାଣିଥିବେ ଯେତେବେଳେ କୋଣାର୍କ ମନ୍ଦିର ଚାରିପଟେ ଆପଣ ବୁଲିବେ ତ ରଥ ଭଳିଆ ଆପଣଙ୍କୁ ଚକ ଗୁଡିକ ଦେଖିବାକୁ ମିଳିବ ଆପଣମାନେ ତ ସମସ୍ତେ ଯାଇଥିବେ ତ ରଥ ଭଳିଆ ଏହି ମନ୍ଦିରଟି ଦେଖିବା ପାଇଁ ଏହା ହେଉଛି ପଞ୍ଚରଥ ବିଶିଷ୍ଟ ଯେଥିରେ ପଥର ନିର୍ମିତ ଚକ ସ୍ତମ୍ଭ ଏବଂ କାନ୍ଥ ରହିଛି ଏହାର ମୁଖ୍ୟ ଭାଗ ଧୀରେ ଧୀରେ କ୍ଷୟ ହେବାକୁ ଲାଗୁଛି ଆପଣମାନେ ଯେବେ ବି କୋଣାର୍କ ଯାଇଥିବେ ଦେଖିପାରୁଥିବେ ଏଇ ଯୋଉ ଦ୍ୱାର ଏଇଟା ହଉଛି ତାର ମୁଖ୍ୟ ଦ୍ୱାର ଆଉ ଏଇଟା ଧୀରେ ଧୀରେ ଭଗ୍ନାଭକୁ ଚାଲିଗଲାଣି ତ ନେକ୍ସଟ ଲାଇଡ ରେ କଣ ଅଛି ଚାଲନ୍ତୁ ଆମେ ଡିସକସ କରିବା ମନ୍ଦିରର ଆକୃତି ଏବଂ ଗଠନ ସ୍ଥଳୀ ବିଶ୍ୱ ଐତିହ୍ୟ ପୀଠ ଭାବରେ ପରିଚିତ କୋଣାର୍କ ମନ୍ଦିର କଳିଙ୍କ ସ୍ଥାପତ୍ୟ କାଳ ଶୈଳୀରେ ତୋଳାଯାଇଥିଲା ଗଭ ଗୃହଯୁକ୍ତ ମୁଖ୍ୟ ମନ୍ଦିରଟି ଦୁଇଶହ ଅଣତିରିଶ ଫୁଟ ଉଚ୍ଚ ମୁଖଶାଳା ଶହେ ଅଠେଇଶ ଫୁଟ ଉଚ୍ଚ ତେର ଫୁଟ ଉଚ୍ଚ ପଥରର ଚଟାଣ ଉପରେ ବିମାନ ଓ ଜଗମୋହନ ରଥ ରୂପରେ ଗଢାଯାଇଥିଲା ସେ ଚଟାଣ ଚାରିପଟେ ନଅ ଫୁଟ ନଅ ଇଞ୍ଚ ଉଚ୍ଚତାର ଚବିଶଟି ଚକ ସମ୍ମୁଖରେ ସାତଟି ଘୋଡ଼ା ଖଞ୍ଜା ଯାଇଥିଲା ଜଗମୋହନର ଉଚ୍ଚତା ଥିଲା ଶହେ ତେଇଶ ଫୁଟ ଓ ବିମାନର ଉଚ୍ଚତା ଥିଲା ଦୁଇଶହ ପଚିଶ ଫୁଟ ଏବେ ବିମାନଟି ପ୍ରାୟ ଧ୍ୱଂସ ହୋଇଯାଇଛି ବର୍ତ୍ତମାନ ଅଛି ଗର୍ଭଗୃହ ଦେବସିଂହାସନ ମୁଖ୍ୟଶାଳାଟି ସମ୍ପୂର୍ଣ୍ଣ ସୁରକ୍ଷିତ ଥିଲେ ବି କାଳର କରାଳ ଗତିରେ ନାଟମନ୍ଦିର ଓ ଉପମଣ୍ଡପର କିଛି ଅଂଶ ମାତ୍ର ସୁରକ୍ଷିତ ରହିପାରିଛି ମନ୍ଦିର ବେଢାର ଦୈର୍ଘ ପ୍ରସ୍ତ ଯଥାକ୍ରମେ ଆଠଶହ ସତାବନ ଓ ପାଞ୍ଚଶହ ଚାଳିଶ ଫୁଟ ମନ୍ଦିର ବେଢାର ଦୈର୍ଘ ପ୍ରାୟ ଆଠଶହ ସତାବନ ଓ ପାଞ୍ଚଶହ ଚାଳିଶ ଫୁଟ ସମାନରୁ ଠିଆ ହୋଇ ଦେଖିଲେ ମନ୍ଦିରର ଭଗ୍ନା ବିଶେଷ ହିଁ ଦୃଷ୍ଟିଗୋଚର ହୋଇଥାଏ ମୁଖ୍ୟ ଦେଉଳଟି ପାଖାପାଖି ଦୁଇଶହ କୋଡ଼ିଏ ଫୁଟ ଷାଠିଏ ମିଟର ଉଚ୍ଚ ଯାହା ଭାରତର ଏକ ଉଚ୍ଚତମ ମନ୍ଦିର ଏବେ ଯିବା ଆମେ ଇତିହାସ ଉପରକୁ ଇତିହାସରେ ଏଇ ମନ୍ଦିର ତୋଳିବା ପାଇଁ କଣ କଣ ହେଇଥିଲା ଲାଙ୍ଗୁଡ଼ା ନରସିଂହ ଦେବ ମାତ୍ର ଅଠର ବର୍ଷ ବୟସରେ ଦକ୍ଷିଣକୁ ଯୁଦ୍ଧ କରିବାକୁ ଯାଇଥିଲେ ଏବଂ ବିପୁଳ ଧନରତ୍ନ ଧରି ତିନି ବର୍ଷ ପରେ ଫେରିଲେ ପିତା ଅନଙ୍ଗ ଭୀମ ଦେବ ସେ ଏଯାଏ ସିଂହାସନ ରୂଢ ମାତ୍ର ଉପଦେଶ ଦେଲେ ଯେଉଁ ବିପୁଳ ଅର୍ଥ ସେଥିରେ ଗୋଟିଏ ବିଶାଳ ସୂର୍ଯ୍ୟ ମନ୍ଦିର କର ରାଜା ଯୋଉ ଧନରତ୍ନ ଲୁଟିକି ସବୁ ଆଣିଥିଲେ ଦକ୍ଷିଣକୁ ଯୁଦ୍ଧ କରିକି ତ ସେଇ ଧନରତ୍ନରେ ଗୋଟିଏ ବିଶାଳ ସୂର୍ଯ୍ୟ ମନ୍ଦିର କର কাৰণাৰ চাৰি বিশিষ্ট ক্ষেত্ৰ মধ্য একমাত্ৰ ক্ষেত্ৰৰে সেই যায় উপযুক্ত মন্দিৰটি গঢ়া হৈ নাপে জানি থাকিব কি কোণাৰ্ক মন্দিৰ কোনো অৰ্ক ক্ষেত্ৰত কোৱা যায় কিছাৰে নাুশাৰ গোটেই অৰ্ক ক্ষেত্ৰ কৰিব ফাইনা সি কৰিদে অন্য় ক্ষেত্ৰ হ'ল ପୁରୀ ଭୁବନେଶ୍ୱର ଯାଜପୁର ଉଦ୍ୟୋଗ ଆରମ୍ଭ ହୋଇଥିଲା ଦୂରଦୂରାନ୍ତାର ପଥର ଆଣିବା ଆରମ୍ଭ ହେଲା ପ୍ରଥମେ ନରସିଂହ ଦେବ ସେହି ବର୍ଷ ସିଂହାସନ ଆରୋହଣ କରିଥିଲେ ଯେଉଁ ବର୍ଷ ମନ୍ଦିର ପାଇଁ ପଥର ଆସିଥିଲା ସେହି ବର୍ଷ ନରସିଂହ ଦେବ ସେହି ବର୍ଷ ପ୍ରଥମେ ସିଂହାସନ ଆରୋହଣ କଲେ

এই জাগা কু আচিকি তপস্যা কৰিলে দেখি পাৰিব এই জাগা কু আছে তপস্য়া কৰিলে তূৰ্যদেৱ তাকৰ ৰোগ টি ভাল কৰি যাফল সূৰ্য দেৱ কৈছিলে মন্দিৰ টি নিৰ্মানে তথাপি পৌৰাণিক হিচাপে এই জিনি টা মান যায় আপন মানে এই টপিকটে তো প্রায় পিলা বেড়ু সবুকি জা ধরমা কি কোন তো এই স্লাইড টা বড় কিছু ডিটেইলস রে বুঝে দিয়েছি ওড়িশার 12 বছর রাজস্ব খরচরে এই মন্দিরটি নির্মাণ হেলা মন্দির মূল যায় যা কার্য পূর্ণ হয়ে তো হল কিন্তু কারিগর মানে যেতে মন্দির দধিনৌতি বসাও তাহা খসি পড়ুলে মুখ্য কাৰিগৰ বিশু মহ সি তৰ সমস্তুদ্ধ বিদ্য খটাই মন্দিৰৰ চূল কোন কম্প্লিট কৰি পাৰি নে ৰাজা অধীৰ হৈ বিষু মাৰাণা কু ডকেই আৰু সেই কহিলে মু সাত দিন যায় তুমি সময় দৌৰি যদি মন্দিৰৰ চূল নমৰা যায় বাৰশ বঢ়েই মু কাট হব এই কথাটা শুণিকি প্ৰায় সবু বঢ়েই টেনশন হৈ যায় কণ কৰো কাইলৈ ভালে পঢ়িলা কণ কৰিব বিষু মাৰণা আচাৰ সময়ত গোটেই পুহ হৈছিল ধৰ্ম যি ধৰ্মপদ আপেনে সমস্তে জানো जित गरो पठामा खोज खोजी मन्दिर पाखेर पहिगले बार वर्ष बिचि पूर्व नर कि देखु पू चि पारे बापन उदाखि धर्मा समस्त कथा पचारि बुझिला राति पाले बारश बढै काट उठि शीघर कूल पिला मन्दिर दधि नौति बसै मु मि पारो धर्मा साहसे थोरे चान्स दि मन्दिर चुल मारिदे बापु मन्दिर चुलको उठिला रातारा मापचुप गरि दी नदी बसैदेला महान पुत्र थाहा बापा सबकिला समस्तो प्रायः खुसी है जान्छ बारश बढै भढै जहाँ गरिपार नै ता बार वर्ष र पहिला राजा ए निश्चित समस्त काब सम बढै ए विशु महाराणु कहा शुनि धरमा भा जन्म मृत्यु निश्चित तेजर जीवन अपेक्षा बारश बढैको जीवन मूल्यवान ଆପଣମାନେ ଭାବନ୍ତୁ ଆଜିକା ଡେଟ ରେ ଧର୍ମା ଭଳିଆ ପିଲା ମିଳିବେ କୋଉଠୁ ଯେତେବେଳେ ସିଏ ବସେଇଲା ଦଧିନଉ এতিয়া হেল্প কলা কিন্তু এনে উল্টা অৰ্থৰে সেইটোৱে ভাবিলে কয় লে আমি যি কাম বাৰশ বঢ়েই কৰি পাৰিলো নে সি গোটেই বাৰ বৰ্ষৰ পিলা হেৰি কৰি দিলে এই কথাটো যদি ৰাজা জান কাৰ্ড হ'ব এই কথাটো যেতিয়া ধৰমা জাতি যদি মোৰ দিনে জন্ম হৈছি ত মৰিবা নিশ্চিত যদি মোৰ বাৰশ বঢ়েই জীৱন ৰহ যাওঁ তো মোৰ এইটাই ভাগ্যৰ কথা আৰু তাৰ জীৱন কোনো সমৰ্পণ কৰি আজিকা ডেট ৰেষ্টে ধৰমা ভৰি হ'ব দৰকাৰ আজিকা ডেট তো আপুনি দেখি পাৰ্থে ছাইড ৰে কোন অলপ ডিছকচ কৰিব डिस्कस डिस लास्ट लाइन पूरा लास्ट कथा जहाँ एक्चुअली धर्मपद कथा माने म केमिति पूरा फिल् होला आजका डेट रे डेटिभ समस्त धर्मपद भा मनोब्ति रेखि चलचे त फाइनली आम देश पुरा कोन जान्ता मु अपन आउँछ डिस्कस कर गरिदेऊ को एमिति भाबर निर्माण करा जे गरिपरिक सूर्यको प्रथम किरण नाटमन्दिरे गर्भगृहस्थ मुख्य प्रतिमा रे संयुक्त होई हीरा रे प्रतिफलन हेला

दो थो थो जा पाउन किप्लिटली कोर्क मन्दिर चाहन्छ आउँ म ए निश्चित भावेन्ट गरे चेष्टाइ रिलेटेड भिडियो बनैवाई जिल्लो तपाईँको साङसाथी सेयर जनैदे खास धर्मपदर कथा बहुत हिँड पसन्द आसला म आशा कर आहत्त पसन्द आम जगन्ना